समस्त जितेबले स्वामी की नहीं सुखर संसार करने को चाहती से देखे से खाली वैधव जंत्रणा बादल तिथिवार नक्षत्र निर्दिष्ट केतबले केउठी केउ समय से देखा दिए तार तो ठिकाना हमें जानिल अंकिता पिलाटी बेलू तुम सहित अधिक मिशुची सबु पिला अपेक्षा मु तुम सहित अधिक मिशे बोली अन्य पिला माने तुम ना चेंज करी वर्षा रखियो तमे तो मो कथा रखिलनी तमे सेई अंकिता रे रखिगलो वर्तमान तम पड़े नहीं ना तमे जदि मो कथा रखिब ताले मु एठि मोटे आसी प्रति मासरे तमे मते 20,000 टंका दबो 20,000 टंका पहले मो को एते टंका देबी मो दे करबिनी एते टंका तम स्वामी परा एसपी किंतु मु सुनिबा को चाहुनी और केवल टंका दरकार स्वामी को निकट है नहीं तुम्हें वो बता रखी वो ठीक अच्छे मो तम प्रस्ताव करे राजी ताहले मुकुल को आसो Oh my sweet darling Ankita
ଏତେ କଥା କହିଲା ପରେ ତୁ ପୁଣି ମନ ଦୁଃଖ କରି ବସିଲୁ। ମୋର ବିଶ୍ୱାସ ସାମାନ୍ୟ ଗୋଟେ ଝିଅ ପାଇଁ ତୁ ଖିଆ ପିଆ ବନ୍ଦ କରିସାରିଲୁ। ମୋର ବିଶ୍ୱାସ ସରିତା ତା ନିଜ ଛାଡ଼ି ତାକୁ ଜୋର କରି ବାହା କରି ଦିଆଯାଇଛି। ସେ ଯାହା ବି ହଉ, ଯାହା ଯାଇଛି ତାହା ଯାଇଛି। ଅତୀତକୁ ଘାଣ୍ଟି ଚୋରି କିଛି ଲାଭ ନାହିଁ। ପାରୁନି ଯେତେ ଚେଷ୍ଟା କଲେ ବି ମୁଁ ସରିତାକୁ ଭୁଲି ପାରୁନି କି ଭୁଲି ପାରିବିନି। ଏଇଟା ଭୀରୁମାନଙ୍କ କଥା। ଗୋଟାଏ କ୍ୟାରେଟଲେସ୍ ଝିଅ ପାଇଁ ପାଗଳ ହେଇଯିବାଟା ଏ ସମାଜ ଆଖିରେ ଲଜ୍ଜାକର ବିଷୟ। ଯାହା କହିଲେ ବି ସରିତା କେବେ ଚରିତ୍ର ନାହିଁ। ସେ ଗଙ୍ଗା ଜଳ ପରି ପବିତ୍ର। ପବିତ୍ର ସେଇମାନଙ୍କୁ କହନ୍ତି ଯେଉଁମାନେ କେବଳ ଗୋଟାଏ ପୁରୁଷର କଳ୍ପନା କରନ୍ତି। କିନ୍ତୁ ବାସ୍ ଗାଡ଼ି ବାସ୍ ଆପଣ ସରିତା ନାଁରେ ବଧୁଟିଏ ବି କୁହ ନହେଲେ କହିପାରିବୁ। ଆଜି ପର୍ଯ୍ୟନ୍ତ ମୁଁ ମୋ ଝିଅ ଦେହରେ ଟିପ ବି ଦେଇନଥିଲି, କିନ୍ତୁ ତୁ ଗୋଟାଏ ଝିଅ ପାଇଁ ମୋ ଝିଅ ଦେହ ଉପରକୁ ହାତ ଉଠେଇଦେଲୁ। ମାନେ ଆଉ ଯେମିତି ହାତ ଉଠେଇବାକୁ ଚେଷ୍ଟା ଭଗବାନ ଏସବୁ କଣ ହେଇଯାଉଛି ମୁଁ କିଛି ଜାଣିପାରୁନି।